କବାଟ ଖୁଲା ଅଛି ବି। ଟଙ୍କାଟା ମିଲବା ପାଇଁ ଲାଗୁଛି। ହେଇଗଲା। କେନ୍ ନାଇଁ ନେ ଭାଇ ଲାଗୁଛି ରେ, ସବୁ ଶୁଇ ଦେଇଛେ। ସବୁ ଲୋକ୍ ଶୁଇଲା ବାଗିର୍ ଦିଶୁଛେ ରେ, ସବ୍ ଶୁଇଛେ। ଯା ହଉ, ଆଜି ଗୁଟେ ଜିନିଷ୍ ବି ଚୋରି ହେବା। ସବୁ ମିଲଜୁଲି କରବ। ଯୁଗାଡ଼ ହେଇଗଲା ବାବୁ। ଏ, ଲାଇଟ୍ ଜଲା ତୋର, ଲାଇଟ୍ ଜଲା। ରାତି ରାତି କାଁ କରୁଛୁ? ଆଜ୍ଞା, ମୁଇଁ ଗରିବ୍ ଘରର୍ ଚୋର୍ ଗୁଟେ ଆଜ୍ଞା। ଆମର୍ ତିୱାଡ଼ିଆ ପାନ୍ ନାଇଁ ନେ ଯେ ମୁଇଁ ଚୁରେଇ ଆଜ୍ଞା, ମକେ ଛାଡ଼ି ଦିଅ ଆଜ୍ଞା, ଛାଡ଼ି ଦିଅ। ଶଲାକେ ଧର। ଏ ବୁଆ, ଏ ବୁଆ, ଛାଡ଼ି ଦିଅ ଗା ବୁଆ, ମନ ମକେ ଛାଡ଼ି ଦିଅ, ଏ ବୁଆ, ଛାଡ଼ି ଦିଅ, ଛାଡ଼ି ଦିଅ। ଶଲା ଧର। ଏ ବୁଆ ମନେ, ମକେ ଛାଡ଼ି ଦିଅ, ଏ ବୁଆ ମନେ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଆର୍ କେତେ ଚୋରା ହେବା ଗୋ? ଏ ବୁଆ, ଏ ବୁଆ, ରହ, ରହ, ଏ ବୁଆ, ରହ, ରହ, ରହ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ରହ ରେ, ଏ ବୁଆ, ଏ ବୁଆ, ରହ, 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 ଏ ବୁଆ, ରହ। ଏ ରହ, ରହ, ରହ। ଇ କାଁ କାଁଟା ଚୁରେଇଛେ ଯେ ଦେଖୁଁ। ଏ ବୁଆ ମନେ, ଜୁହାର କର ସେ ଗୋ, ବୁଆ ମନେ, ମକେ ଛାଡ଼ି ଦିଅ ବୁଆ। ଆର୍ କେବେ ନି ଚୁରାଏ ରେ ବୁଆ। ଇଟା କାଁ କରବୁ? ଇଟା ଝାଡ଼ା ଯିବାର ଲାଗି ଜାଗା ନାଇଁ ନେ, ଇଟା ଚୁରେଇଛେ। ଆର୍ ଇଟା କାଁ କରବୁ? ଇଟା ଆମର ସାନେ କେଡ଼ାକେ ପାନ୍ ଛୁଚାବାର ଲାଗି ଇଟା ନୁଚିନି। ଆର୍ କିଛି ନି ଚୁରା ବାବୁ, ଇଟା ଖାଲି ବେଗ୍ ଗୁଟେ। ଆର୍ କେବେ ନି ଚୁରା ହେଲେ ବୁଆ ମନେ, ମକେ ଛାଡ଼ି ଦିଅ। ଇଟା କାଁ କରବୁ? ଇଟା ବିକମି ଆରୁ ଖାଇବାଟା ଖାଇମି ବୋଲଥିନି ବୁଆ। ଆର୍ ଇ ତାସ୍ କାଁ କରବୁ ଇଟା? ଇଟା ତାସ୍ ଇଟା ଆମେ ଖେଲମୁ ବୋଲଥିନୁ। ଇ ତାଲା କାଁ କରବୁ? ଆମର୍ ଘରେ ତାଲା ନାଇଁ ନେ ଯେ ଇଟା ନେମି ବୋଲଥିନି। ଏ ବୁଆ ମନେ, ଛାଡ଼ି ଦିଅ ବୁଆ ମନେ, ନାଇଁ ପିଟ ରେ ବୁଆ। ନାଇଁ ପିଟ ବୁଆ। ଆର୍ ଦେଖୁଁ କାଁ କାଁଟା ଚୁରେଇଛେ ଯେ। ଆର୍ କିଛି ନାଇଁ ରେ ବୁଆ, ନାଇଁ। ଇଟା କାଁ କରବୁ? ବ୍ୟାଣ୍ଡେଜ୍। ଇଟା ମୁଇଁ କିଛି ନି କରେ ବୁଆ, ଇଟା ଫିକି ଦେତି, କେନ୍ କେନ୍ ବାଟ। ଆର୍ କିଛି ନାଇଁ ନେ ବୁଆ, ଥୋ ନେ, ମକେ ଛାଡ଼ି ଦିଅ। ଆମେ ଯୋଉ ଗରିବ ଦୁଖୀ ଲୋକକେ ଆରୁ କେବେ ବି ଚୁରେ ନି ଆସେ ନା। ନାଇଁ ଚୁରା ନେ ବୁଆ, ଆର୍ କେବେ ବି ନାଇଁ ଚୁରା। ଏନ୍ତା କାମ ଆର୍ ନି କରବ। ନାଇଁ କରେ ଗୋ ମୁଇଁ, ମଜବୁରି ଥି ଚୁରେଇ ଥିନି ମୁଇଁ। ହଁ, ଯା, ଯା, ଯା। ଯା, କେବେ ଚୁରା ଚୁରି ନି ଖାଇବୁ। ହଁ ଗୋ, ନାଇଁ ଚୁରା କେବେ ବି ଆର୍ ମୁଇଁ, ଯୋଉଟା ମହାନ କତରା ମାରଲେ ରେ। ଖତରା। ବାବା, ଆମ ପଡ଼ା କେବେ କଥା ନି ହେବୁ।